ମନ୍ଟା କେନ୍ତା ଯେ ନି ମାନୁଛେ। ଝଲ୍ ଝଲ୍ ଦିଶି ଯାଉଛେ ମୋର୍ ଗଅଁତିଆ ଦଦାର୍ ଟଙ୍ଗିଆ ଧାର୍ ବେଛା ସାର୍କ। ମନ୍କେ ଘିନି ନେଲା ବାଗିର୍ ରସ୍ ରସ୍କିଆ କଥା ଦୁଇ ପଦ୍। ମୁନୁଷ୍ ବାଗି ମୁନୁଷ୍ଟେ ହୋ, କାଏଁ ହଲିଉଡ୍, କାଏଁ ବଲିଉଡ୍, ଗଲି କନ୍ଦି ଗାଁ ମଫସଲର ମଞ୍ଚଥୁ ଅଭିନୟ କରି ସାରା ପୁର୍ଥିକେ ଅଭିନୟର ଗୁରୁମନ୍ତର୍ ଦେଇଗଲା। କେନ୍ଟା ଅଭିନୟ ଆର୍ କେନ୍ଟା ବାସ୍ତବ ଯେ କିଏ ବାରିଦେବା? ନିଜର୍ ଧାଙ୍ଗରି ନିଜେ ଠହକାମା ବଲେ କାଏଁ ବୋ? ଦେଖୁଛୁ କି ନାଇଁ? ବଡ଼ଖାଟା ଜଙ୍ଗଲ ଭିତରୁ ନିଜେ ସୁତରେଇକିରି ଆନଲା। ହେଁ? ତୁଇ ହେନ୍ତା ନିଜେ ସୁତରାବୁ ବଲେ କାଏଁ ବୋ? କେନ୍ତା ତୋର୍ ମାକେ ମୁଇଁ ସୁତରେଇକରି ଆନିଥିଲି। ଧେତ୍, ନାଇଁ ଦେଲେ ତ କାଣା ହେଇଗଲା? ଆରେ, ଗାଁର ସବୁ ପରଜା ପୁଏ ତ ଆମର୍ ପୁଅ ଝିଅ ଆନ୍ ଗା। ଆମେ ସେମାନଙ୍କର୍ ଲାଗି କିଛି ନାଇଁ କର୍ମା ବଏଲେ, ଆର୍ କାର୍ ଲାଗି ଘିଚି ଉଲ୍ଚି ହେବା କହ ତ? ଆବ ଦେଇ ଦେଇକିରି କାର୍ ସମ୍ପଦ ସରଲାନ? ଦେଖ ବିଡ଼ି, ଯେତ୍କି ଦେବୁ ସେତ୍କି ଉପଜୁଥିବା, ବୁଝିଲୁ? ହେଟା ନାଇଁ ହେଇପାରେ ଇ ଗଅଁତିଆ ଥିବାର୍ ତକ୍। ଏ, ଇ ଜିଦ୍କେ ଧରିକି ତୁମେ ଫେର୍ ଭିନ୍ ରାଏଜ୍କେ ଯିବ ନାଇଁ ବୋ? ହେଁ? ଗୀତ୍ କେନ୍ତାଟା ଯେ ମୋର୍ ଠାନୁ ଶୁନ୍ ବୋ। ବଜା। ତୁଇ ବି ଗା ବୋ। ଆରେ ଝାରେ ଝାରେ ନେଇ ଝାରବୁ ତୋର କୁଞ୍ଚି କୁଞ୍ଚି। ଝାରେ ଝାରେ ନେଇ ଝାରବୁ ତୋର କୁଞ୍ଚି କୁଞ୍ଚି ମନକେ, ତୋର ପହଞ୍ଚି ମହୁର ତଲକେ। ଯେତେବେଳେ ଝୁଲବୁ ଥରେ ଆପି ନେବା ଗାଲକେ। ଝାରେ ଝାରେ ନେଇ ଝାରବୁ ତୋର କୁଞ୍ଚି କୁଞ୍ଚି ବାଲକେ, ତୋର ପହଞ୍ଚି ମହୁର ତଲକେ। ଯେତେବେଳେ ଝୁଲବୁ ଥରେ ଆପି ନେବା ଗାଲକେ। ହେଁ? ଇଏ ନେଇ ଶୁଏତେ? ହବ ଆର୍ ଜଣେ ତ କେତେବେଲୁ ଶୁଇ ସାଇଲାନ। ତୋର୍ ଆଁଖି କେନ୍ତା ଝୁମରା ନାଇଁ? ମୁଇଁ ବି ଚେତିଛେଁ ଗୋ ଦଦା। ହେଁ? ଦେଖୁଛୁ? ଇ ଶଳା ସାନ ଚଉକା, ବଡ଼ ଚଉକା, ନାପଲେ ଜୁକଲେ ସଭେ ଏକାରି। ଇ ଶଲେ ଆମର୍ କଥା ଶୁନବାର୍ ଲାଗି ଚେତିଛନ୍। ଇ ଶଲା କଲେ କେନ୍ସି ଗୁପତ କଥାଟେ ହେଲେ କହି ହଉଛେ? ଧେତ୍! ଇ ଦୁଇଟା ଯାକର୍ ଧଙ୍ଗରା ଏକେଟା। ର ବେ ଶଲେ, ଦେଖବ ର। ବିହା ଚୁରା ହ। ଦେଖବ, ଇ ବୁଢ଼ା ଲୁକି ଲୁକି ଯାଇକରି ତୁମର ଖଡ଼ ତଲେ କେନ୍ତା ଶୁଇବା ଯେ। ଆର୍ ସେତେବେଲେ ଜାନବ ଯେ କେନ୍ତା ଲାଗ୍ସି ଯେ। ଶଲା ବୁଢ଼ା। ଧେତ୍ ଶଲେ। କାଣା ଦେଖିବି ଆଉ? ସାବାସ୍, ସାବାସ୍। ପିଲାମାନେ ସଭେ ତିଆର୍ ତ? ହଁ। ଏନ୍ତା ହେଲେ ଦେଖବ, ମାଧବୀର୍ ବିହାଘର ବି ହେବା, ଆର୍ ଆମେ ବଦଲା ବି ନେମା। ହୀରା ତରାସ୍ଲା ବାଗି ପୋଖତ କଲାକାରଟେ ଖୁଜି ବାହାର କଲେ ମହାନ ଫିଲ୍ମ ନିର୍ଦ୍ଦେଶକ ଶ୍ରୀ ସବ୍ୟସାଚୀ ମହାପାତ୍ର ନିଜର ବାପାର କପିଲେଶ୍ୱର ମହାପାତ୍ରଙ୍କର ଲେଖା କାହାନୀ ଶଲା ବୁଢ଼ାର ଚରିତ୍ର ଲାଗି। ତାର୍ ଉତାରୁ ଗୁନ୍ଥି ହେଲା ମାଲ୍ ଲେଖେନ୍ ନିର୍ଦ୍ଦେଶକ ମହାପାତ୍ରଙ୍କର ନିର୍ଦ୍ଦେଶିତ ଜାତୀୟ ଆର୍ ଅନ୍ତର୍ଜାତୀୟ ପୁରସ୍କାର ପ୍ରାପ୍ତ ଚଲଚିତ୍ର ଶଲା ବୁଢ଼ା, ଆଦିମ ବିଚାର ଆରୁ ଶଲା ବୁଢ଼ାର ବଦଲା, ଯେନ୍ଥି ମୁଖ୍ୟ ନାୟକ ହିସାବଥି ଅଭିନୟ କଲେ 82 ବଛରିଆ ଶଲା ବୁଢ଼ା ଅଟଲ ବିହାରୀ ପଣ୍ଡା। ଦୁନିଆ ଦେଖଲା ଅଷ୍ଟମ ଆଶ୍ଚର୍ଯ୍ୟ। ଶଲା ବୁଢ଼ା ଅଭିନୟ କଲାଥି କାଏଁ ଯାଦୁ କଲା ଯେ ରାଜ୍ୟ ସ୍ତରରେ ଶ୍ରେଷ୍ଠ କଲାକାର ସମ୍ମାନ ସଙ୍ଗେ ସଙ୍ଗେ ଜାତୀୟ ସ୍ତରରେ ବି ଅନେକ ସମ୍ମାନ ପାଇକରି ମାଏ ମାଏଟ୍‌କେ ବିଶ୍ୱ ଦରବାରରେ ଠାନ୍ ଦେଲା। ଏକଲା ଅଭିନୟ ନାଇଁ ସେ, ଓଡ଼ିଆ, କୋଶଲି, ସମ୍ବଲପୁରୀ ମଞ୍ଚ ନାଟକ, ଯାତ୍ରା ନାଟକ, ଗୀତି ନାଟକ, ଉପନ୍ୟାସ, ଗୀତ କବିତାର ସଫଳ ସ୍ରଷ୍ଟା ସେ। ଅଲ୍ ଇଣ୍ଡିଆ ରେଡିଓରେ ସ୍ୱୀକୃତିପ୍ରାପ୍ତ ଗୀତିକାର ସେ। କେତନି କେତେ ମଞ୍ଚ ନାଟକର ନିର୍ଦ୍ଦେଶକ, ଜାତୀୟ ପୁରସ୍କାର ପ୍ରାପ୍ତ ଶଲା ବୁଢ଼ା, ଆଦିମ ବିଚାର ଆଦିର ମନଛୁଆଁ ସଂଳାପକାର ସେ। 85-90 ବର୍ଷ ବୟସେ ଧଙ୍ଗରା ବାଗି ତାକତ ନେଇକରି ପାଲଟି ଗଲେ କଲା ଜଗତର ମହାନାୟକ। ଆଜି ବି ମନେ ପଡୁଛେ 2016 ମସିହା ଜୁହାର ପରିବାର ପ୍ରସ୍ତୁତ ନୂଆଖାଇ ପରବ 2016, ଜବାହରଲାଲ ନେହେରୁ ଷ୍ଟାଡିୟମ, ନୂଆଦିଲ୍ଲୀ ଠାନେ ଶଳା ବୁଢ଼ା ଶ୍ରୀ ଅଟଲ ବିହାରୀ ପଣ୍ଡାଙ୍କର ଠାନିବାନି। ଜୁହାରର ପ୍ରତିଷ୍ଠିତ ସମ୍ମାନ ଜୁହାର ସମ୍ମାନ 2016ର ଅଧିକାରୀ ହେଲା ବେଲକେ ତାଙ୍କର ମନ ଲୁଭାନିଆ କଥା ଦୁଇ ପଦ। ଧେଇଁ ଆଇଛେ ଗୋ ବା ମାନେ, ମୋରି ପୁଅ ପୁତୁରା ଭାଇ ଭଞ୍ଜା। ତୋର୍ ନାତି ପର୍ନାତେନ୍ ମାନକୁ ଦେଖବାର୍ ଲାଗି ଆଁଖ୍ ପିତଲେଇ ଯାଉଥିଲା କେତେ ଦିନୁ। ଆଜି ମୁଇଁ ସୁବିଧା ପାଇକିରି, ଗୁଟେ ଚାନ୍ସ ପାଇକିରି ନର୍ଦି ଯାଇଛେଁ ବା। ବଛରଟାକର୍ ଭିତରେ ଗୁଟେ ତିହାର୍, ଆମର୍ ନୂଆଖାଇ ତିହାର୍। ଜୁହାର, ନୂଆଖାଇ ଜୁହାର, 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 ଜୁହାର। ମା ମାଟିର୍ ଲାଗି ମାନ ମହତର ପାହାଚ ଉପରେ ପାହାଚ ଚଢ଼ି ଚାଲିଥିଲା ବେଲକେ କେଜାନେ କାହାର ନଜର ପଡ଼ଲା। ଜୀବନ ଠାନୁ ଅଧିକା ଭଲ ପାଉଥିବାର ଜୀବନ ସଙ୍ଗିନୀ ଲଲିତା ଦେବୀଙ୍କର ଦେହାନ୍ତ ହେଲା ଗଲା ମେ ମାସର 16 ତାରିଖ। ସାରା ଦୁନିଆର ଲୋକ୍ ତାଙ୍କୁ ନିଜର ହୁରୁଦରେ ଜାଗା ଦେଇଥିଲା ବେଲକେ ଲଲିତା ଦେବୀଙ୍କର ବିୟୋଗ ତାଙ୍କୁ ଏକଲା କରିଦେଲା। ମନ ଭିତରେ ଘର କଲା, ସବୁ ଛାଡ଼ିକିରି ଜଲଦି ଜଲଦି ନର୍ଦି ଯିବେ ତାଙ୍କର ଲଲିତା ଦେବୀଙ୍କର ପାଖକେ। ଖାଇବା ପିଇବାର ଗୁଟେ ପାଖେ ଆର୍ ତାଙ୍କର ଜିଦ୍‌ଟା ଗୁଟେ ପାଖେ। କାଲର କରାଲ ଦେଖ, ଦିନ ପଖେ ଯାଇଛେ କି ନାଇଁ ଯାଇ, ଜୁନ୍ 5 ତାରିଖ ମା ମାଇଟକେ ବିଦାୟ ଦେଇକରି ଆର ପାରିକେ ଗଲେ ତାଙ୍କର ମାଇଝିକେ ଜନମ ଜନମ ତକ୍ ସାଥ ରହେବାର କିରିୟା ପୂରା କରବାର୍ ଲାଗି। ତାଙ୍କର ସଙ୍ଗେ ଗୁଟେ ଯୁଗର ଅବସାନ ହେଲା। ପଞ୍ଚଭୂତରେ ବିଲୀନ ହେଇଯାଇଥିବାର ସେ ଅମର ଆତ୍ମାର ସଦ୍ଗତି ଲାଗି ଏକଜୁଟ ହେଇଛୁଁ ଆମେ ସମସ୍ତେ। ହେଜି ହଉଛୁଁ ତାଙ୍କର ପ୍ରତ୍ୟେକ ଅଭୁଲା ସ୍ମୃତିକେ। ମତେ ପରେ ଜଜ୍ ସାହେବ ଡାକିଛେ ବୋ। ଭାଗ୍ୟେ ଥିଲେ ଏନ୍ତାଟା ମିଲସି। ଧରମ ଅବତାର, ସେ ନିଏ ନି କରବା। ହଁ, ଆର୍ ଗୁଟେ କଥା, ହେ ଯେନ୍ ଉପରେ ଜଣକ ବଇଛେ ନାଇଁ କାଁ, ତାର୍ ଭୁଲ କେଭେ ନାଇଁ ହୁଏ। ସମକର୍ ଲାଗି ତାର୍ ସମାନ ବିଚାର, ସମାନ ନିଏ। ଜୁହାର ପରିବାର ଦିଲ୍ଲୀ ତରଫରୁ ଆଜି ସେ ଦିବଙ୍ଗତ ଆତ୍ମାକେ ଅଶ୍ରୁଳ ଶ୍ରଦ୍ଧାଞ୍ଜଳି।